ສະບາຍດີເດີ FC ທຸກຄົນເດີ. ມື້ນີ້ຊິພາທຸກຄົນໄປຊອກຢູ່ຫາກິນຕາມເຄີຍເນາະ. ທິວທັດທຳມະຊາດໂຄດງາມເລີຍ. ເປັນຕົວກະເລັນນະທຸກຄົນ ຍິງມາຕະກີ້. ດຽວດູນະທຸກຄົນ ມັນຈະຕົກແລ້ວ ດູແນ່ນະທຸກຄົນ. ຕອນນີ້ກໍຈະພາທຸກຄົນມາເກັບນົກຕົວກະເລັນນະ ຕົວທີ່ຍິງຕົກເມື່ອຕະກີ້. ເປັນຕົວກະເລັນນ້ອຍ. ຫາເລາະມາໂຄດໄກເລີຍທຸກຄົນ ໄມ່ມີກໍໝາກຢູ່ ແຄ່ມາຢູ່ໝາກຂີ ໄດ້ແຄ່ສອງສາມຕົວເລັນກັບຕົວນົກ. ນີ້ຕົວທຳອິດເນາະ ຍິງໄມ່ໄດ້ຖ່າຍໃຫ້ດູ ຕົວກະເລັນນ້ອຍ ໄດ້ໄປສອງຕົວແລ້ວ. ລອງຕິດຕາມໄປດູນະທຸກຄົນ ວ່າຈະມີຕົວກະຮອກເຂົ້າຫຼືເປົ່າ. ເມື່ອຕະກີ້ຍິງນົກສຽວຕົວໜຶ່ງຕົກລົງມາຂ້າງລ່າງ ລົງມາເກັບເອົາ. ເປັນນົກສຽວນະທຸກຄົນ. ຕົວໄມ່ຄ່ອຍໃຫຍ່ເທົ່າໃດ. ວັນນີ້ມາກັນສອງຄົນເນາະເພື່ອນ ໝູ່ຜູ້ໜຶ່ງຢູ່ເທິງ ໃຫ້ເພິ່ນຢູ່ກໍງົວ ໄມ່ຮູ້ວ່າມີຕົວຮອກເຂົ້າຫຼືເປົ່າ. ລໍລຸ້ນກັນດູວ່າມີເຈົ້າຮອກເຂົ້າເປົ່າວັນນີ້. ລອງຕິດຕາມໄປນະທຸກຄົນ. ສະຫຼຸບຜົນງານມື້ນີ້ ໄມ່ມີກະຮອກຈັກຕົວເລີຍ ໄດ້ແຄ່ນົກສີ່ຫ້າຕົວ ນົກກະເລັນຫົກຕົວ. ໝູ່ນັ່ງຢູ່ກໍໝາກຫາດ ກະມີແຕ່ກະເລັນຕົວດຽວເຂົ້າ. ວັນນີ້ກໍຂໍຈົບຄລິບພຽງສ່ຳນີ້. ຝາກກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ຄລິບຕໍ່ໆໄປໄດ້ເລີຍ. ຂໍຂອບໃຈ.